ܩܕܣܐ، ܕܪܟܒܐ ܕܢܪܓܣܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܪܒܐ ܛܥܢܐ ܡܢܬܐ، ܫܢܬܐ ܚܕܬܐ ܕܟܠܘܟܘܢ ܗܘܝܐ ܒܪܝܟܬܐ. ܒܣܝܡ̈ܐ ܪܒܐ. ܦܝܘܬܪ ܓܢ، ܒܣܝܡܐ ܪܒܐ، ܚܝܐ ܓܢܘܟ. ܗܙܪܝܬܘܢ ܓܢܘܟܘܢ، ܠܐ ܡܢܫܝܬܘܢ، ܡܠܟܐ ܘܡܠܟܬܐ ܒܬ ܥܒܪܝ، ܚܕ ܫܘܪ ܪܒܐ ܣܘܕܢܐ ܝܠܗ. ܣܥܬ 9 ܐܝܬܠܢ firework، ܝܠܗ ܚܕ ܡܢ ܕܐܫ firework ܒܘܫ ܣܘܕܢܐ ܩܐ ܕܐܗܐ ܫܢܬܐ ܩܕ ܡܘܪܝܙܘܚ. ܝܠ̈ܐ ܙܥܘܪ̈ܐ ܗܪ ܒܚܙܝܐ ܝܘܢ ܛܘܠܐ ܝܢܐ ܓܘ ܛܘܠܝܬ̈ܐ. ܐܝܢܐ ܐܝܡܢ ܙܡܪܐ ܝܢܐ ܒܙܡܪܐ ܝܢܐ، ܐܢ ܒܣܡܐ ܠܘܟܘܢ، ܐܕܝܘܡ ܝܠܗ ܝܘܡܐ ܕܚܕܘܬܐ، ܥܒܘܪܘܢ، ܪܩܘܕܘܢ، ܡܥܒܪܘܢ ܥܕܢܐ ܒܣܝܡܬܐ. ܙܡܪܬܢ ܟܪܡܠܢ ܗܕܝܐ ܒܬ ܐܬܝܐ ܩܐ ܙܡܪܐ ܠܢ ܙܡܪܬܐ، ܕܐܣܝ ܡܙܩܘܪܐ، ܗܙܪܘܢ ܓܢܘܟܘܢ ܩܐ ܙܡܪܐ ܠܢ ܚܕܟܡܐ ܗܘܙ̈ܐ، ܗܠ ܗܘܝ ܚܐܨܪ ܡܠܟܐ ܘܡܠܟܬܐ ܘܐܣܟܪ̈ܘܬܐ ܘܕܣܬܐ ܕܪܩܕܐ ܩܐ ܕܐܝ ܥܕܢܐ ܒܘܫ ܣܘܕܢܬܐ ܩܕ ܝܠܗ ܓܘ 15 دقيقة ܐܚܪܢܐ ܒܚܝܠܐ ܕܐܠܗܐ. ܗܕܝܐ ܥܕܢܐ ܩܪܒܘܢܐ ܝܠܗ ܙܡܪܬܢ ܡܘܚܒܬܐ ܟܪܡܠܢ، ܒܣܡܐ ܠܟܝ، ܚܝܚܝ ܬܦܩܬ ܥܠ ܕܐܗܐ ܒܝܡܐ ܘܡܩܪܒ ܙܡܪܝܬܟܝ. ܪܡܫܘܟܘܢ ܛܒܐ ܟܠܘܟܘܢ. ܪܫ ܫܢܬܐ ܕܐܬܘܪ̈ܝܐ ܗܘܝܐ ܒܪܝܟܬܐ ܠܟܠܘܟܘܢ. ܐܢܐ ܐܝܟ ܕܝܕܥܢ ܟܠ ܐܬܘܪ̈ܝܐ ܝܕܥܝ ܪܩܕܝ. ܐܘܐ ܝܠܗ ܝܘܡܐ ܕܚܘܡܠܢܐ، ܝܘܡܐ ܕܚܝܬܐ، ܩܕ ܐܚܢܢ ܐܕܝܘܡ ܙܒܘܚܚ ܒܕܐܗܐ ܪܫ ܫܢܬܐ. ܒܥܝܚ ܡܢ ܟܠܘܟܘܢ ܡܚܝܬܘܢ ܟܦ̈ܐ ܩܐ ܟܠܗ ܙܡܪ̈ܐ ܕܠܐ ܬܦܘܬ، ܩܝܡܝܬܘܢ ܪܩܕܝܬܘܢ ܘܚܡܠܝܬܘܢ ܡܢܢ ܐܝܟ ܕܐܕܝܘܡ ܐܚܢܢ ܒܚܡܠܐ ܡܢܘܟܘܢ. Thank you. ܝܠܐ، ܟܐܢܐ ܟܦ̈ܐ. ܕܪܕܟ ܓܘܪܢܐ، ܕܪܒܐ ܬܚܘܪܝܐ، ܒܥܝܢܐ ܚܕܟܡܐ ܣܢܕܢܐ ܫܘܪܝܐ. ܡܢܝ ܦܫܛܝܢܐ، ܕܪܢܐ ܢܦܝܩܐ، ܚܝܐ ܝܠܗ ܐܬܝ ܠܐ ܣܦܘܪ ܥܠ ܢܝܚܐ. ܡܢܝ ܦܫܛܝܢܐ، ܕܪܢܐ ܢܦܝܩܐ، ܚܝܐ ܝܠܗ ܐܬܝ ܠܐ ܣܦܘܪ ܥܠ ܢܝܚܐ. ܝܐ ܡܫܓܫܬܢܐ ܠܒܐ ܫܘܬܢܐ، ܦܘܚ ܙܘܪܒܢܐ ܫܡܝܐ ܥܝܘܢܐ. ܐܝܟܐ ܒܚܪܙܝܦܐ ܠܘܬܟܐ ܙܘܪܘܡܬܐ، ܚܡܘܠܝ ܡܝܠܬܪܝ ܕܪܢܐ ܠܕܡܘܬܐ. ܠܐܝܟܐ ܒܚܪܙܝܦܐ ܪܢܐ ܢܙܝܬܐ، ܚܡܘܠܝ ܡܝܠܬܪܝ ܕܪܢܐ ܠܕܡܘܬܐ. ܟܘܣܟ ܛܫܝ ܡܢ ܗܪ ܒܫܡܝܐ، ܒܓܪ ܙܘܪܘܡܬܐ ܟܡܨܠܐ ܡܢ ܡܝܐ. ܬܢܝ ܠܝ ܠܝܠܝ ܙܡܘܪܝ ܙܡܪܝܬܐ، ܡܘܪܕܬ ܘܚܕܝܬܐ ܟܢܪܐ ܚܬܐ. ܬܢܝ ܠܝ ܠܝܠܝ ܙܡܘܪܝ ܙܡܪܝܬܐ، ܡܘܪܕܬ ܘܚܕܝܬܐ ܟܢܪܐ ܚܬܐ. ܬܢܝ ܠܝ ܠܝܠܝ ܙܡܘܪܝ ܙܡܪܝܬܐ، ܙܡܝܪܬܐ ܘܚܕܝܬܐ ܒܟܢܪܐ ܚܬܐ. ܬܢܝ ܠܝ ܠܝܠܝ ܙܡܘܪܝ ܙܡܪܝܬܐ، ܙܡܝܪܬܐ ܘܚܕܝܬܐ ܟܢܪܐ ܨܦܝ ܚܝܠܢ̈ܐ، ܒܣܡܐ ܠܘܟܘܢ، ܙܡܪܬܢ ܡܘܚܒܬܐ ܟܪܡܠܐ. ܐܢ ܒܣܡܐ ܠܘܟܘܢ، ܫܩܘܠܘܢ ܫܘܦܢܘܟܘܢ ܗܕܝܐ. ܥܕܢܐ ܩܪܒܘܢܐ ܝܠܗ ܩܐ ܡܥܒܪܬܐ ܕܡܠܟܐ ܘܡܠܟܬܐ. ܩܒܘܠܐ ܝܘܢ ܒܫܝܢܐ ܠܕܐܗܐ ܒܝܡܐ، ܪܫܐ ܕܗܘ ܐܬܪܐ ܕܝܗܘܐ ܩܒܘܠܐ ܡܠܟܐ ܘܡܠܟܬܐ. ܩܒܠܘܢ ܝܠܗ ܒܐܝܩܪܐ، ܒܣܡܐ ܠܘܟܘܢ. ܡܝܬܘܢ ܨܦܝ، ܨܦܝ ܚܝܠܢ̈ܐ. ܘܓܚܟܐ ܓܘ ܦܘܡܘܟܘܢ. ܦܩܕܘܢ ܡܝܩܪܐ. ܒܣܝܡܐ ܝܘܬ. ܐܕܝܘܡ ܝܠܗ ܪܒܐ ܚܕܘܬܐ ܩܬܝ، ܒܣܦܪܐ ܝܘܢ ܡܢ ܥܘܡܩܐ ܕܬܫܥܝܬܐ ܓܢܒܪܬܐ ܕܐܒܗ̈ܬܢ، ܡܢ ܒܬܪ ܦܬܐ ܕܫܒܥܐ ܡܬ̈ܐ، ܡܢ ܒܬܪ ܛܘܪ̈ܢܐ ܘܪܘܘܠ ܘܫܘܪ̈ܢܐ ܬܠܝܚ̈ܐ، ܩܪܒܘܢܐ ܝܠܗ ܡܠܟܐ ܚܩܝܪܐ ܥܡ ܡܠܟܬܐ ܕܐܬܘܪ، ܐܢܝ ܕܟܐ ܐܬܝ ܟܠ ܫܢܬܐ ܩܐ ܒܪܟܬܐ ܕܪܫܐ ܕܫܢܬܐ.